ངའི་ཡུ་ཊུབ་ཆེ་ནལ་གཟིགས་མཁན་མི་མང་ལྷན་རྒྱས་དང་ཚ་བོ་ཚ་མོ་ཀུན་ལ་ཐོག་མར་ཚང་མ་ལ་འཇུ་ལེ་བཀྲ་ཤིས་བདེ་ལེགས་ཟེར་ཞུ་ཅེས་ཨིན། ད་དེ་རིང་ཡང་ང་ཏང་དམ་པའི་ཆོས་སྒྲུབ་ཅེས་ལས་དེ་ནས་ང་ཏང་དུས་ཚོད་ཐོབ་པ་མི་འདུག་ཊེམ་ཐོབ་པ་མི་འདུག་ཟེར་མཁན་ནི་བསམ་འཆར་ཅིག་བྱུང་། དེ་ལན་མདོར་བསྡུས་ཤིག་མ་འབུལ་ཡིན་བསམ། སྐར་མ་གསུམ་བཞི་ལྔ་ཞིག་དུས་ཚོད་འབུལ་ཡིན་བསམ། དེ་ནས་མགོ་ནས་མཇུག་བར་དུ་གཟིགས་རོགས་གནང་ཟེར་ནས་ཞུ་ཅེས་ཨིན། ངའི་ཡུ་ཊུབ་ཆེ་ནལ་གཟིགས་མཁན་ནི་མི་མང་ལྷན་རྒྱས་དང་ཚ་བོ་ཚ་མོ་ཀུན་ལ་རང་ང་ཕན་ཐོགས་པའི་ཁ་ཏ་ལམ་སྟོན་རྒྱལ་ལ་ཡོད་ན་དེ་ནས་ཐུགས་ཀ་བོར་ཟེར་རེ་བ་ཞུ་ཅེས་ཨིན། དེ་ཚོ་གི་ནང་མཉམ་པོ་ཐོག་མར་པོ་དེ་ནས་ང་ཏང་དུས་ཚོད་ཟེར་མཁན་ད་ངའི་བསམ་འཆར་མང་པོ་ཅིག་བཤད་ལང་ཅང་མེད་རག་ཡིན་ཀྱང་ད་ཅི་ང་ཏང་བླ་མ་དང་དེ་ནས་དགེ་བའི་བཤེས་གཉེན་ད་དགེ་རྒན་ཚང་མའི་ཐུགས་རྗེ་བཀའ་དྲིན་ཉག་གཅིག་ག་བརྟེན་ཏེ་དེ་ནས་ང་ཏང་ཚང་མ་ཁ་ཏ་ལམ་སྟོན་མང་པོ་ཞིག་ཁོང་རྣམ་པ་གི་ཡུ་ཊུབ་ནང་གནང་སྟེ་ཡོད་ཀ་འདི་ཚང་མ་ཐུགས་ཀ་བོར་སེམས་མ་བོར་ཟེར་རེ་བ་ཞུ་ཅེས་ཨིན། དེ་ནས་ད་དེ་རིང་ང་ཏང་དུས་ཚོད་མི་འདུག་ང་ཏང་ཆོས་ཅོ་ཅེས་སི་ཊེམ་ཊེ་བལ་མི་འདུག་ཟེར་ཅེས་པོ་ག་ཟུག་ཊེམ་ཊེ་བལ་མེད་མཁན་པོ་ག་ཟུག་འགྱུར་ར་འདུག་ཟེར་ན་རང་གི་མི་ཚེ་བརྩེ་སེམས་མེད་མཁན་གྱུར་པའི་རྐྱེན་གྱིས་དེ་ནས་ང་ཏང་དམ་པའི་ཆོས་སྒྲུབ་ཅེས་ཏེ་ཊེམ་ཊེ་བལ་པོ་མ་ཐོབ་པ་ཡིན་ཙོགས། རང་གི་མི་ཚེ་བརྩེ་སེམས་དང་རང་གི་མི་ཚེ་ད་བརྩེ་སེམས་ཅིག་རྒྱལ་ལ་ཞིག་ཡོད་ན་འདི་དུས་ཚོད་པོ་ཡོད་ཀ་ཟེར་ནས་རེ་བ་ཞུ་ཅེས་ཨིན། དུས་ཚོད་ཊེམ་མི་འདུག་ཟེར་མཁན་པོ་རང་གི་སེམས་ནས་ཤེས་ཏེ་ཡིན་ཙོགས། དེ་ནས་ཊེམ་འདུག་ང་ཏང་མི་དགེ་བའི་ལས་ཅོ་ཅེས་ལ་ང་ཏང་ཊེམ་ཡོད་དེ་ཡིན་ཙོགས། མོ་བེལ་ལྟ་ཅེས་ལ་ང་ཏང་ 24 གྷན་ཊ་མོ་བེལ་ལྟ་ཅེས་ལ་ང་ཏང་ཊེམ་ཊེ་བལ་འདུག་དམ་པའི་ཆོས་སྒྲུབ་ཅེས་ལ་ཊེམ་ཊེ་བལ་མེད་མཁན་པོ་ག་ཟུག་གྱུར་ཏེ་ཡིན་ཙོགས་ཟེར་ན་རང་གི་མི་ཚེ་རང་གི་བརྩེ་སེམས་མེད་པའི་རྒྱུ་རྐྱེན་ལ་སོང་སྟེ་དེ་ནས་ང་ཏང་ད་ཅིག་གི་དམ་པའི་ཆོས་སྒྲུབ་ཅེས་སི་ཊེམ་མེད་པ་དུས་ཚོད་ལང་ཆ་ཟེར་ཞུ་ཅེས་ཨིན། ད་ང་ཏང་དེ་ནས་ང་ཏང་དམ་པའི་ཆོས་སྒྲུབ་ཅེས་ལས་ཕི་ཡ་དེ་ནས་གོང་དུ་ཞུ་མཁན་ནང་བཞིན་གྱི་དེ་ནས་ང་ཏང་དུས་ཚོད་ཟེར་མཁན་པོ་ང་ཏང་འཇིག་རྟེན་ནི་ད་ཅིག་གི་པེ་ནེ་བསགས་ཅེས་ལས་ཕི་ཡ་ང་ཏང་ཊེམ་ཊེ་བལ་མང་པོ་ཞིག་སྟོན་ཐུབ་ཀ་མོ་བེལ་ལྟ་ཅེས་ལས་ཕི་ཡ་ང་ཏང་ཊེམ་ཊེ་བལ་མང་པོ་ཞིག་སྟོན་ཐུབ་ཀ་དམ་པའི་ཆོས་སྒྲུབ་ཅེས་སི་ཕི་ཡ་ང་ཏང་ཊེམ་ཊེ་བལ་སྟོན་མི་ཐུབ་ཅེས་རྒྱུ་མཚན་པོ་ཅི་ཡིན་ཙོགས་ཟེར་ན་རང་གི་མི་ཚེ་བརྩེ་སེམས་མེད་པའི་རྒྱུ་རྐྱེན་ལ་སོང་སྟེ་ཡིན་ཙོགས་ཟེར་རེ་བ་ཞུ་ཅེས་ཨིན། དེ་ཟུག་ཅིག་གི་ནང་མཉམ་པོ་ང་ཏང་གི་ཊེམ་ཊེ་བལ་ཟེར་མཁན་པོ་རང་གི་བག་མེད་དུ་འོང་དུ་མ་འགྲོ་བ་བག་དང་ལྡན་པ་བཅོས་ཏེ་ང་ཏང་དལ་འབྱོར་ 18 དང་ལྡན་པའི་གི་ལུས་རྟེན་བཟང་པོ་ཞིག་ཐོབ། ད་དེའི་རྒྱུ་དཔེ་གྲངས་གསུམ་གྱི་སྒོ་ནས་བསྙེན་པར་དཀའ་སོ་ཞིག་པུ་ར་བཤད་ན་མ་ནི་སྐར་མ་གསུམ་བཞི་ཞིག་ལྔ་ཞིག་ངས་ཚ་ཚང་འདི་ན་བཤད་དགོས་ཆོད་ཀ་མ་མང་པོ་བཤད་བཏང་ན་ཡང་མི་ཉན་མཁན་ནང་མ་ནི་མང་པོ་ཉན་དེང་སང་ཐུར་བ་ཉན་ཀ་མ་དེ་ཚོ་གི་ནང་མཉམ་པོ་སྐར་མ་བཞི་ལྔ་ཞིག་དེ་ཚོ་མ་ནི་ངོ་ནས་མ་ཞུ་ཅེས་ཨིན། དེ་ཚོ་གི་ནང་མཉམ་པོ་ཆ་ཚང་ངས་དེ་ནས་ང་ཏང་ཡིན་ད་དལ་འབྱོར་ 18 དང་ལྡན་པའི་ལུས་རྟེན་བཟང་པོ་མི་ལུས་བཟང་པོ་ཞིག་ཐོབ། སངས་རྒྱས་བསྟན་པ་དང་མཇལ་དགེ་བའི་དེ་ཟུག་ཅིག་ང་ཏང་ད་སངས་རྒྱས་བསྟན་པ་དང་མཇལ་ཏེ་དམ་པའི་ཆོས་བཟང་པོ་ཞིག་བསྒྲུབས་ན་ཚེ་གཅིག་ལུས་གཅིག་ལ་མངོན་པར་རྫོགས་པའི་སངས་རྒྱས་ཐུབ་ཅེས་ཞིག་དེ་ཟུག་ཅིག་རྒྱས་མ་ཐུབ་ན་ཡང་དག་ས་དལ་འབྱོར་ 18 དང་ལྡན་པའི་ལུས་རྟེན་བཟང་པོ་ཐོབ་ཐུབ་ཅེས་ཀྱི་ང་ཏང་ཐབས་ལམ་སྟོན་ཐུབ་ཅེས་ཀྱི་རྒྱུ་རྐྱེན་ཅིག་ཡོད་དེ་ཡིན་ཙོགས། འོ་དེ་ཟུག་ཅིག་ཐོབ་དེ་སྐབས་སུ་དེ་ནས་ང་ཏང་རང་གི་དེ་ནས་མི་ཚེ་ཤ་ཚ་དང་རང་གི་མི་ཚེ་བརྩེ་སེམས་ཅིག་བོར་ཏེ་དེ་ནས་ད་ང་ཏང་འཇིག་རྟེན་ནས་ལས་ཅོ་མཉམ་པོ་དེ་ནས་ང་ཏང་ཉི་མ་རེ་རེ་ཉི་མ་རེ་རེ་ན་དེ་ནས་ང་ཏང་གྷན་ཊ་ 1 ཙོགས་ཤིག་གྷན་ཊ་ 2 ཙོགས་ཤིག་ཊེམ་ཊེ་བལ་སྟོན་ཏེ་སྐྱབས་འགྲོ་འབུམ་བསགས་ཅེས། ད་ལུས་ཀྱི་སྒོ་ནས་ཕྱག་འཚལ་ཅེས་པོ་ལུས་ཀྱི་སྡིག་པ་དག་ཅེས་ཡིན་ཙོགས། ངག་གི་སྒོ་ནས་བསྟོད་པ་འདོན་ཅེས་པོ་ངག་གི་སྡིག་པ་དག་ཅེས་ཡིན་ཙོགས། ཡིད་ཀྱི་སྒོ་ནས་སེམས་བསྐྱེད་སྐྱེ་ཅེས་པོ་ཡིད་ཀྱི་སྡིག་པ་དག་ཅེས་ཡིན་ཙོགས། དེ་ནས་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཀྱི་ལུས་ངག་ཡིད་གསུམ་གྱི་སྡིག་པ་ཐམས་ཅད་དག་པར་ཤོག་ཟེར་ནས་དེ་ནས་ལུས་ཀྱི་ཕྱག་བྱ་ས་ངག་གི་བསྟོད་པ་འདོན་ཅེས་ཡིད་ཀྱི་སེམས་བསྐྱེད་སྐྱེ་ཅེས་པོ་དེ་ཟུག་བྱས་ནས་འགྲུལ་དགོས། དེའི་ནང་བཞིན་གྱི་དེ་ནས་ང་ཏང་ཕྱག་འབུམ་ཚར་སོང་ཟེར་ཕོ་ཚོད་སྟོན་ལོ་མེད་ལོ། འཇིག་རྟེན་ཆོས་བརྒྱད་ཅོ་ལོ་མེད་ལོ། ང་ཏང་ཤི་ཡི་ཐབས་པོ་ང་ཏང་སུའང་ཡ་ཏོ་བྱུང་ང་མེད་ཀ། དམ་པའི་ཆོས་སྒྲུབ་པའི་འོ་དེ་ཊེམ་ཊེ་བལ་དེ་དུས་ཙམ་གྱི་ཊེམ་ཊེ་བལ་སྟོན་ཏེ་དེ་ནས་ལུས་ངག་ཡིད་གསུམ་གྱི་སྡིག་པ་ཐམས་ཅད་དག་མྱང་འདས་སངས་རྒྱས་ཀྱི་གོ་འཕང་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་མྱང་འདས་སངས་རྒྱས་ཀྱི་གོ་འཕང་ཅི་ཉིད་དུ་ཐོབ་པར་བྱའོ་ཟེར་སྨོན་ལམ་དེ་ཟུག་བཏབ་སྟེ་སེམས་བསྐྱེད་དེ་ཟུག་ཞིག་ཁུར་ཏེ་དེ་ང་ཏང་དེ་ནས་སྐྱབས་འགྲོ་བསླབ་བྱ་དང་མ་འགལ་བ་དེ་ནས་ལག་ལེན་བསྟར་དགོས་ཤེས་པོ་མ་ནི་གལ་ཆེན་མོ་ཡིན་ཙོགས། དེ་ཟུག་ཅིག་ཡིན་ན་མཉམ་པོ་དེ་ནས་ང་ཏང་ཉི་མ་རེ་རེ་དེ་གྷན་ཊ་རེ་རེ་གྷན་ཊ་གཉིས་རིགས་སོགས་ཀྱི་ཊེམ་ཊེ་བལ་སྟོན་ཏེ་དམ་པའི་ཆོས་ཅོ་ན་དེ་གང་ཊེམ་དམ་པའི་ཆོས་པོ་དེ་ནས་རྒྱུན་སྐྱོང་དགོས་ཤེས་པོ་མ་ནི་གལ་ཆེན་མོ་ཡིན་ཙོགས་ཟེར་ནས་རེ་བ་ཞུ་ཅེས་ཡིན། ད་དེ་ག་དལ་འབྱོར་ 18 དང་ལྡན་པའི་ལུས་རྟེན་བཟང་པོ་དང་སྐྱབས་འགྲོ་བསླབ་བྱ་སྐོར་མང་པོ་ཞིག་བཤད་བཏང་ན་ཊེམ་ཊེ་བལ་མང་པོ་ཞིག་ལངས་ཅིག། དེ་མཇུག་ལ་རབ་དང་རིམ་པའི་སྒོ་ནས་ངས་ཅིག་ད་དེ་ཚོ་ཊེམ་ཊེ་བལ་སྟོན་ཏེ་ཞུ་ཡིན། དེ་ཚོ་གི་ནང་མཉམ་པོ་དག་ས་ངའི་དུས་ཚོད་པོ་ཟེར་མཁན་པོ་རང་གི་མི་ཚེ་ཤ་ཚ་དང་རང་གི་མི་ཚེ་བརྩེ་སེམས་ཅིག་ཡོད་ན་ང་ཏང་ཊེམ་ཊེ་བལ་ཡོད་ཀ་ཟེར་ནས་རེ་བ་ཞུ་ཅེས་ཡིན། རང་གི་མི་ཚེ་ཤ་ཚ་དང་རང་གི་མི་ཚེ་བརྩེ་སེམས་མེད་ན་ནི་དེ་ནི་འཁོར་བའི་སྡུག་བསྔལ་ལ་མ་ནི་ཉེ་ད་ཅིག་འཁོར་བའི་སྡུག་བསྔལ་ལ་དེ་ནི་འཁོར་བའི་སྡུག་བསྔལ་ལས་དེ་ནི་ལས་པོ་ཁ་མ་ནི་འཛིན་ཆགས་ཆེན་པོ་སོང་སྟེ་དེ་འཁོར་བའི་ལས་ཅོ་ཅེས་མ་གཏོགས་དམ་པའི་ཆོས་པོ་དེ་ནི་མིན། ཙམ་ཅིག་ཚིག་ཙམ་ཅིག་མ་གཏོགས་ཅོ་གོ་ཆོད་ཀ་མ། དེ་ཚོ་ཡིན་ན་མཉམ་པོ་ཆོས་རྒྱལ་ལ་ཅོ་ཡིན་བསམ་ན་ང་ཏང་མི་ཚེ་རང་གི་མི་ཚེ་བརྩེ་སེམས་ཅིག་ཡོད་ན་ང་ཏང་ཉི་མ་རེ་རེ་གན་ཊ་རེ་རེ་གན་ཊ་གཉིས་རེ་ཀྲེམ་ཀྲེ་བོ་སྟོན་ཆ་ཟེར་དུས་ཚོད་ཡོད་ཀ། དེ་ང་ཏང་དྲན་ཤེས་བསྟེན་ཏེ་བག་མེད་དུ་འོང་དུ་མ་འགྲོ་བག་དང་ལྡན་པའི་ཅོས་ཏེ་དེ་ན་ང་ཏང་དུས་ཚོད་པོ་ཅོ་ཟེར་ནས་རེ་བ་ཞུ་ཆ་ཟིན། ཚང་མའི་ཐུགས་ཀ་བོར། ཚང་མའི་སེམས་མ་བོར་ཟེར་རེ་བ་ཞུ་ཆ་ཟིན། ལ་དྭགས་སྤེ་ར་བོ་ནི་རྒྱལ་ལ་ཤེས་ས་མི་རག་ཡིན་ཀྱང་དེ་ན་མ་ནི་ད་དེ་ཅིག་ཙེ་པིག་ཙེ་པིག་ཕན་ཐོགས་ན་བསམ་པའི་རེ་བའི་ངོས་ནས་ཞུ། ཚིག་རེ་རེ་ཕན་ཐོགས་ན་ཆོས་ཀྱི་སྦྱིན་པ་ཡིན་ཟེར་བསམ་མ་རག། ཚང་མའི་ཐུགས་ཀ་བོར། འཇུ་ལེ། བཀྲ་ཤིས་བདེ་ལེགས།